ଫଟୋ, ଭିଡିଓ କରୁଛି। ବେଟା, ତୋର ବାଲ୍ ଛୋଟ କର। କାକା କାହିଁ ଲାଗୁ? ହ୍ୟାଲୋ, ହାଏ, ନମସ୍କାର। ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ ହେ। ଆଉ ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ଆଜିକା ମୁଇଁ ଆସିଛେଁ ସୁବ୍ରତ ଦାଦାର ବିହାଘରକେ। ଆଉ ବିହାଘର ବରାତି ନୁହେଁ ଆସବାର୍, ଆମେ ମନ୍ଦିରକେ ଯାଇଥିଲୁ, ମନ୍ଦିର ବିହା ହଉଛେ ତାକର, ମନ୍ଦିରକେ ଯାଇଥିଲୁ। ମନ୍ଦିରରେ ଲୋକେଲ୍ ପାର୍ଟି ଘରେ ଅଛନ୍, ହେଥିଲାଗି ପଲେଇ ଆସ୍ଲୁ। ତାହାକୁ ଆମେ ଟାକିଛୁ ଇଟା ବରହାଗୁଡ଼ାରେ। ଆଉ ଇଟା ମୁଇଁ ବସିଛେଁ, ମତେ ଅଠା ଲାଗଲା ଯେ ଦେଖୁନ୍। ମୁଇଁ ବସି ରହିଛେଁ ଆଉ ସେମାନେ ନୁ ଠିଆ ହେଇକିରି କଥା ଲାଗୁଛନ୍, ପିଲାମାନେ ସମସ୍ତେ ଆଇଛନ୍, ମୁଇଁ ଏକଲା ନ ଆସିଛେଁ। ମତେ କେତେ କେତେ କନ୍ଦା କନ୍ଦା ଲାଗୁଛେ, ଏକଲା ଆଇଛେଁ, ମୁଇଁ କାହାର ସାଙ୍ଗେ କଥା ଲାଗମି? ସେମାନେ ତାକର ତାକର କଥା ଲାଗୁଛନ୍, ଫିର୍ ବି ମୁଇଁ ମୋର୍ ଏକଲା ବସିଛେଁ। ଭାବଲି ଭ୍ଲଗ୍ ବନାମି ବୋଲିକିରି। ଆଉ ଏଇଟା ମୁଇଁ ସୁଟିଂ କରୁଛେଁ, ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ଆଉ ଦେଖୁନ୍, ସୁବ୍ରତ ଦାଦା ପରେ ବିହା ହେବେ। ଆଉ ଦେଖୁନ୍ କେନ୍ତା ଲାଗୁଛେ। ଆମର ଗିଫ୍ଟ ପ୍ୟାକିଂ ଚାଲିଛେ, ଦେଖ। କେନ୍ତା ବନଉଛ କି? ଲଟେରୀ ଫିଟବା। ଆଉ ମୁଇଁ ନମ୍ବର ଦେଇ ଦେଇଛେଁ, ଡବା ଭିତରେ ପକେଇ ଦେଇଛେଁ। ଆଉ ଯଦି ଆପଣମାନେ ବି ଆସୁନ୍, ଇନୁ ସପିଂ କରବେ, ଆଉ ସପିଂ କଲା ପରେ ବିଲ୍ ଯେନ୍ ଆସବା, ହେ ବିଲ୍‌ର ନମ୍ବର ଲେଖିବେ, ଆଉ ଏଥିରେ ପକେଇ ଦେବେ। ବଲବନ୍ତ, ଦେଖ ଟିକେ ଇଆଡ଼େ। ଆଉ ସିଆଡ଼େ ବି ଆସୁଛନ୍ ଦାଦାମାନେ, ଦେଖ। ଆମେ ଶିବ ମନ୍ଦିର, ଶିବ ମନ୍ଦିର ଚାଲ। ଏ ଶିବ ମନ୍ଦିର ଚାଲ। ଶିବ ମନ୍ଦିର। ମୁଇଁ କହିଲି କି ନି ଏଇଟା ହେ ବୋଲି କରି। ଇନନେ ସିଆଡ଼େ। ସୋଚ୍ କରେ ତା ଏତ୍କି ଦୂର ଆଇଲା। ଏ, ପରା। ଦାଦାର ଗାଡ଼ି ଖରାପ ହେଇଗଲା, ମତେ ମଝାରେ ଗୁଟେ ଠିଆ କରି ଦେଇଛନ୍, ମୁଇଁ ଏକଲା ଠିଆ ହେଇ। ହେ ମା, ମା ଠାକୁରାଣୀ ଆଦି ଶକ୍ତି ଆଦି କୃପା ଜଗତ ଜନନୀ ମା। ଦେଖ। ନା ବନିଓ। ଦାଦାମାନେ ସଜଉଛନ୍। ଇତନି ବେଇଜ୍ଜତି ହେଲା। ଆମର ଗାଡ଼ି ଠିକ୍ ହେଇଗଲା। କୁକୁର ଛୁଆ ଗୋଟେ ଧରି ବୁଲୁଛେ। କୁକୁର ଛୁଆ କାଁ? ଏ ର, ର, ମିନିଟେ ର। ଇ ବହୁତ ତୁମେ ଗୋଟେ ଭଲ ଲୋକ ନୁହଁ ସେ ହୋ। ହୋ, ତୁମର ମୁଣ୍ଡର ବାଲ ତ ନାଇଁ ନ, ଏ ବୁବରାକେ ବାଲ ମାରା ଖରାପ ହେବା ହୋ। ମୁଇଁ ଦେଇପାରେ। ଆରେ, ଆରକେ, ଆରେ, ଜୁହାର। ତ ବର୍ତ୍ତମାନ ଏଠିକା ସମସ୍ତେ ଅଛୁ, ଅଛୁ, ହଁ, ହେଲା, ସବୁ ବଡ଼ ବଡ଼ ଅଛନ୍, ମୁଇଁ ସାନ ଅଛେ, ହେଲେ ବି କହେମି। ହଁ, କହ। ତୁଇ ତ ଆମର ସହିତ ପତା ପାଇଲୁ ନା, ବଡ଼ ହେଇ। ନାଇଁ। ହଁ, ଚାଲ, ଚାଲ, ଗୁଟେ କହ। ତ ଆପଣ ଚ୍ୟାଲେଞ୍ଜ ମହିଳା ଜଣକେ ଏଇ ଯେ ଅନ୍ଧାର ଲାଗୁଛେ। ଯେ ଆକ୍ଚୁଆଲି ତମକୁ ଜନମ ହେଇକିରି 2.5 ବରଷ ହେଲା ନ, ତମେ ଫେର ଏକ୍ସଟ୍ରା କେବେ ହେବ ତମର? ନାଇଁ, ସୁବ୍ରତ ବିହା ହେଲା ବୋଲି ମୁଇଁ ଏଥର ଏକ୍ସଟ୍ରା ଘରଟା ମୋରଟା ନିଜେ ମୁଇଁ କରମି। ମାମୁଁ ବୋଲବୁ ବୋ, ବେ ବୋଲଛୁ କାଣା? ଭିଡିଓ ଦେଖିଲେ କୁଟବା। ଆମେ ଏକଲା ଅଛୁ। ମାରବାର୍ ଲାଗିଲା। ଆଉ ଠିକ୍ ନା, ଗୋଡ଼ ନା ଢୁକେଇ ଯା କହୁଛ, ଗୋଡ଼ ତ କବାଟ ଦେଲା, ଉପରେ ଲକ୍ ହେଲା, ଗୋଡ଼ ଲଟକି ଗଲା। ଇଦି ଏନି ପାଲାଇ ସେ ଦିନି। ପହଞ୍ଚି ଗଲା ନା, ଏଇଟା ଦେଖ। ଦୌଡ଼ି ଦୌଡ଼ି ଭିଡିଓ। ଲାଲ ଲାଲ ପାତଲ ଗଛ। ବର୍ତ୍ତମାନ ଆମର ସୁବ୍ରତ ସାହୁ ବିହା ହେବେ, ଆଜ୍ ବିହା ହେବେ ବୋଲେ ତାଙ୍କର ବରାତି ଯାଉଛୁ। ବାକି ଘଣ୍ଟା କନଫର୍ମ ହେଲୁ ବିହା ସୁବ୍ରତର। ଦେଖିଲୁ ବୋଲେ ଆମକୁ ଖୁସି ଲାଗଲା। ଖୁସି ଲାଗଲା। ଆଉ ବିହା କନଫର୍ମ ହେଲୁ ଜାନଲୁ। କନଫର୍ମ। ବାକି ଘଣ୍ଟା ପରେ ବୋଲୁଥିଲେ, ବାକି ଘଣ୍ଟା ତ ଆମେ କେହେ ନି ପିନ୍ଧି, ବାକି ଖାଲି ରୁନା ପିନ୍ଧିଛୁ। ଖାଇବାର ଏଟା। ବହୁତ ଲୋକ ବରାତି ଅଛୁ। ଭିଡ଼ ଖେଚାଖେଚ ଅଛେ। ବଢ଼ିଆ ଲାଗୁଛେ ବୋ। ଅଟା ଏକ ନମ୍ବର ଅଛେ। ଦେଢ଼ଟା ଖାଇକରି ପେଟ୍ ପୁରି ଗଲାନ ବୋଲ। କନ? ସହି ବି ହେନ୍ତା ଜାନିକରି ତ ପେଟ୍ ପୁରବା ହୋ। ଆମେ କାଁ ପାଞ୍ଚଟା ଖାଉଛେ, ପେଟ୍ ନାଇଁ ପୁରବା। ହଁ, ଚେଷ୍ଟ ମାରୋ ସେ। ଚେଷ୍ଟ ମାରୋ, ଚେଷ୍ଟ ମାରୋ। ଚେଷ୍ଟ। ଟିକେ ହାର୍ଡ ପ୍ୟାକ୍ ହେ, ଟିକେ ଆରାମ ସେ, ନିଶା ହେ। ନିଅ, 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 5। ସେଟା ରଖିଛ ବୋଲେ 5। ଆଜିର ପେମେଣ୍ଟ। ଏଇ ଦେଖ, ବୁଝିଲେ, ବନେ ତାକ ଦେଖିରି। ନା, ନା, ଟିକେ ଦେଖି, ନା, ନା। ରେ, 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 ବୁଝ ବାସ। ଆକି, ଏମିତି ଗାଡ଼ି। ଆରେ ବନ୍ଦ କରି। ଝାଡ଼ା, ଝାଡ଼ା ବୁଝିକି। ଭିଡିଓ କରୁଛୁ କି ଫଟୋ? ଫଟୋ, ଭିଡିଓ କରୁଛି। ହଁ, ଫଟୋ। ଚାଲ। ଫଟୋଟା ହେଇ ଦିଅ ଗୋ। ହାଏ ଟିକେ କହ। ହାଏ ସମସ୍ତଙ୍କୁ। ଆଜି ମୋର ମ୍ୟାରେଜ୍ ହଉଛି। ସୁଟିଂ, ମତେ ସୁଟିଂ ବାଗିର୍ ଲାଗୁଛେ ଦାଦା। ସୁଟିଂ ବାଗିର୍ ଲାଗୁଛେ। ମୁଇଁ ବି ହେ ଫିଲ୍ଟା କଲି, କିନ୍ତୁ ସତ୍ ମ୍ୟାରେଜ୍ ଆଏ ନା, ନାହେଲେ ଫିଲ୍ଟା ତ ହେଟା ଆଏ। କାଁ କରି ମାସକ ତିନି ଥର, ଚାରି ଥର ବିହା ହେବାର୍ କେ ପଡୁଥିଲା ରିଲ୍ ଲାଇଫ୍ରେ, ଇଟା ତ ରିଅଲ୍ ଲାଇଫ୍ ମ୍ୟାରେଜ୍ ଆଏ, ମୋର୍ ଲାଗି ଖାସ୍। ଆଉ ବହୁତ ଭଲ୍ ଲାଗୁଛେ ହେନ୍ତେ। ଆଉ ଆଗକେ ବି ଦେଖୁନ୍, ବଢ଼ିଆ ବଢ଼ିଆ ଭିଡିଓ ମାନେ ଆସ୍ବା। ଫିର୍ ଦେଖମା, ମୁଇଁ କମି ନା କରେ ଖେଚଡ଼ିଆ କରବାର୍ ଲାଗି, ବେଲେ ବିହା 2, 4, 5 ଦିନ ତ ଜାନୁଛ। କର୍ମା। ସିଓର ଫିର୍ ଆଗକେ କମି। ପକ୍କା। ତୋର ବାଲ୍ ଛୋଟ କର। କାକା କାଇଁ ଲାଗୁ? କ୍ୟାମେରା ଖାଇ ଦଉ, ଖାଇ ଦଉ। କ୍ୟାମେରା ଖାଇ ଦଉ। ଡବଲ କର। प्रजापतिवतारेभ्यो ब्राह्मणेभ्यो दातुमहमुत्सृजे। अन्ने प्रतिष्ठिता देवा सर्वान्ने प्रतिष्ठिता, अन्ने प्रतिष्ठिता देवा सर्वान्ने प्रतिष्ठिता। प्रदान मे जनार्दन। पिता स्वर्ग पिता धर्म पिता हि परमं तप पिता विधि। प्रियन्ते सर्वदेवता पितृपुरुषेभ्यो नमः। भोज्यदाने सन्तुष्टो भव अस्माकं यजमानस्य वरदो भव। ॐ हरि ॐ भूर्भुवः स्वः। तिथि वार। ॐ कर्णेभ्यो नमः आवाहयामि। ॐ मधुवाता मधुकिरन्ति सिन्धवो माध्वीनो सन्दधते मधुनगता। କମେଡି ବାଲେ କମେଡି କରିନେବେ। ଭିଡ଼ିଓ କରୁଛେଁ। ଇଟା ବାଛେ କାନି ଲାଗି ଦେଖ, ଦାଦାକେ ଟୋଟାଲି। ଧର, ଏଇ ଭିଡ଼ିଓ କର, ଧର। ହଇ ରେ ରୁନା, ତୁମର ବାରି ଆଡ଼େ ଗଖା ଧମନ। ଇ ମାଲାଟା ଦିଅ, ଆମେ ପଲାସୁ। କାଁ ବୋଲୁଛେ କହ ତ ଶୁନ। ନାଇଁ, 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 ହେନ୍ତା ନାଇଁ ଯାଅ ବୋଲେ। ଦିଅ। ଦାଦା, କେନ୍ତା ଲାଗୁଛେ? ବିହା ହେଇସାରଲା। ଭଲ୍ ଲାଗୁଛେ ତ? ହେନ୍ତି କାଇଁ ଅଛୁ ଇଆଡ଼େ? ଇଏ ରୁହ, ତମେ ହେନ୍ତି କାଇଁ ଅଛୁ? ସେଲିବ୍ରିଟି ମାରି ଦେ। ଆସ, ଆସ, ଆସ। ମୁଇଁ ବି। ଫାଇନାଲି ବିହା ଏବେ ସରିଗଲା। ଆଉ ସବୁ ସାମାନ, ଷ୍ଟେଜ୍ ସାମାନ ବି ସବୁ ଅଲଗେଇ ଦଉଛନ୍।